ܓܫܩܢ̈ܐ ܡܘܚܒ̈ܐ ܕܐܫܘܪܣܐܬ، ܐܝܬܠܝ ܣܒܪܐ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܘܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܡܕܒܪܢܐ ܕܐܫܘܪܣܐܬ ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪܣܐܬ ܒܟܠܗ ܐܘܣܬܪܠܝܐ ܘܢܝܘܙܝܠܢܕ ܘܟܠܗ ܡܬܥܡܪܢܝܬܐ، ܩܕܡܬܘܟܘܢ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ، ܐܢܐ ܡܝܩܪܢܘܟܘܢ ܐܠܝܣ ܝܠܕܐ، ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ ܐܕܝܘܡ ܩܕܡܬܐ ܕܫܒܬܐ، 23 ܒܫܒܛ 2019، 23 ܒFebruary 2019. ܒܢܝ̈ ܐܘܡܬܝ، ܐܗܐ ܚܘܪܙܐ ܒܐܬܝܐ ܝܠܗ ܡܢ ܣܝܕܢܝ، ܡܢ ܣܬܘܕܝܘ ܩܬܘܟܘܢ. ܘܓܘ ܕܐܗܐ ܚܘܪܙܐ ܒܢܝ̈ ܐܘܡܬܝ، ܐܢܐ ܒܥܝܢ ܡܕܥܢܘܟܘܢ ܩܕ ܐܝܟ ܕܝܘܚ ܬܘܢܝܐ ܩܬܘܟܘܢ ܐܗܐ ܐܫܘܪܣܐܬ، ܥܒܕܚ ܗܘܐ ܐܢܐ test، ܐܢܐ ܓܪܒܝܬ̈ܐ، ܟܡܐ ܝܘܡܢ̈ܐ ܩܕܡ ܐܕܝܐ ܫܘܪܝܐ ܝܢܐ ܐܢܐ test ܘܨܦܝܝ ܝܢܐ، ܘܒܚܝܠܐ ܕܡܪܝܐ ܐܚܬܘܟܘܢ ܙܐ ܒܫܪܝܬܘܢ ܒܚܙܝܐ. ܗܠܒܬ ܐܚܢܢ ܒܚܙܝܐ ܝܘܚ ܘܨܦܝܝ ܝܢܐ، ܘܒܥܝܚ ܡܕܥܚ ܠܘܟܘܢ ܣܒܒ ܫܪܝܬܐ ܕܚܘܪܙܐ ܝܢܐ، ܩܕ ܡܕܥܚ ܠܘܟܘܢ 24 ܣܥܬ̈ܐ ܗܘܝܐ ܝܠܗ ܐܫܘܪܣܐܬ، ܗܘܐ ܠܗ ܐܫܘܪܣܐܬ 24 ܣܥܬ̈ܐ، ܚܘܪܙܐ ܚܝܐ ܝܠܗ. ܐܕܝܐ ܡܨܝܬܘܢ ܚܙܝܬܘܢ ܠܗ ܐܢ ܐܙܠܝܬܘܢ ܠwebsite ܕܐܫܘܪܣܐܬ، ܕܝܠܗ www.ashursat.com.au. ܝܥܢܝ ܐܗܐ ܐܫܘܪܣܐܬ ܒܐܘܪ̈ܚܬܐ ܦܪ̈ܝܫܐ ܡܨܝܬܘܢ ܥܒܪܝܬܘܢ ܘܒܚܙܝܬܘܢ ܠܗ ܠܕܐܗܐ website ܕashursat.com.au ܝܠܗ، ܬܡܐ ܝܠܗ، ܚܙܝܡܘܢ ܠܗ. ܘܐܝܢܐ ܐܚܢܢ ܗܠܒܬ ܐܗܐ test ܝܢܐ، ܘܩܕ ܕܥܬܝܕ ܒܬ ܚܙܝܬܘܢ ܚܘܪܙܐ ܡܠܝܐ ܚܝܠܢܐ، ܣܒܒ ܬܙܐ ܗܘܝܐ ܝܠܗ 24 ܣܥܬ̈ܐ. ܦܐ ܥܡܐ ܐܫܘܪܝܐ ܗܘܐ ܚܕܝܐ ܩܕ ܐܝܐ ܚܙܐ ܠܗ ܩܕ ܐܘܦ ܥܡܐ ܐܫܘܪܝܐ ܙܐ ܗܘܐ ܫܪܝܟܐ ܓܘܗ، ܐܢܝ ܕܡܚܒܝ ܫܩܠܝ ܚܘܪܙܐ، ܓܪܓ ܗܡܙܡܝ ܡܢܢ، ܘܒܬ ܡܬܚ ܓܘ ܕܥܬܝܕ، ܓܘ ܚܘܪܙܐ ܕܒܐܬܝܐ ܝܢܐ، ܕܝܠܗ 24 ܣܥܬ̈ܐ ܟܠ ܝܘܡ ܦܘܠܚܢܐ، ܒܬ ܡܬܚ ܡܕܥܢܘܝܬ̈ܐ ܘannouncement ܩܕ ܬܠܝܦܘܢ̈ܐ، address، emails، ܩܐ ܐܕܝܐ ܡܨܝܬܘܢ ܠashursat@hotmail.com ܫܕܪܝܬܘܢ، ܒܚܙܚ ܠܘܟܘܢ email ܐܚܪܢܐ ܓܘ ܕܥܬܝܕ ܒܬ ܗܘܝܐ address ܩܕ ܐܢ ܒܥܝܬܘܢ ܟܬܒ̈ܐ ܫܕܪܝܬܘܢ، ܝܐ ܚܘܪܙܐ ܫܕܪܝܬܘܢ، ܕܐܟܝ ܫܕܪܝܬܘܢ ܠܗܘܢ ܩܐ ܕܝܢ. ܒܢܝ̈ ܐܘܡܬܝ، ܒܘܬ ܕܐܗܐ ܚܘܪܙܐ ܒܥܝܢ ܗܡܙܡܢ ܒܘܬ ܚܝܠܘ̈ܬܐ ܕܐܡܪܝܟܝ̈ܐ ܕܒܓܪܫܐ ܝܗܘܘ ܡܢ ܣܘܪܝܐ، ܒܬܪ ܕܐܝܐ ܚܝܠܘ̈ܬܐ ܕISIS ܓܘ ܣܘܪܝܐ ܦܝܫ ܠܗܘܢ ܡܚܝܐ. ܐܝܓܗ ܪܒܐ ܡܢܝܗܝ ܦܝܫ ܠܗܘܢ ܡܘܥܒܪܐ، ܝܥܢܝ ܡܥܒܘܪܐ ܝܢܐ ܠܥܝܪܩ، ܐܝܬ ܠܗܘܢ ܐܗܐ ܬܚܡܢܬܐ ܐܢܝ ܕܝܢܐ ܡܢ citizen ܥܝܪܩܝܬܐ، ܘܐܝܬ ܪܒܐ ܐܬܪ̈ܘܬܐ ܕܐܝܬ ܗܘܐ ܠܗܘܢ citizen ܕܓܢܝܗܝ ܕܝܗܘܘ ܚܝܫܐ ܗܝܘܪܐ ܩܐ ISIL، ܐܢܝ ܠܐ ܝܢܐ ܩܒܘܠܐ ܐܬܪ̈ܘܬܐ ܐܝܬܝܐ، ܦܝܫܝ ܝܐ ܓܘ ܣܘܪܝܐ، ܝܐ ܒܬ ܥܒܕܝ ܠܗܘܢ ܚܐܪ̈ܐ، ܝܐ ܒܬ ܪܦܝ ܠܗܘܢ ܩܐ ܥܝܪܩ، ܬܡܐ ܦܝܫܐ ܨܚܨܝܬܐ ܐܠܗ ܝܐ ܕܝܢܬܐ. ܥܡܐ ܐܫܘܪܝܐ ܒܢܝ̈ ܐܘܡܬܝ ܓܪܓ ܗܘܐ ܪܒܐ ܙܗܝܪܐ ܠܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ. ܐܝܓܗ ܕܝܘܚ ܐܚܢܢ ܗܡܙܘܡܐ ܒܘܬ ܩܘܡܝܘܬܢ ܘܐܘܡܬܢܝܘܬܢ ܒܢܝ̈ ܐܘܡܬܝ ܓܘ ܥܝܪܩ، ܓܘ ܣܘܪܝܐ، ܓܘ ܕܐܢܝ ܐܬܪ̈ܘܬܐ، ܗܠܐ ܩܘܡܝܘܬܢ ܠܐ ܝܢܐ ܩܒܘܠܗ. ܝܥܢܝ ܐܚܢܢ ܠܐ ܝܢܐ ܩܒܘܠܐ ܐܝܟ ܐܫܘܪܝܐ، ܐܝܟ ܩܘܡܝܐ. ܐܘܦ ܚܘܪܙܐ ܕܬܠܒܙܝܘܢ ܕܓܘ ܥܝܪܩ ܚܙܝܬܘܢ ܠܗܘܢ ܐܢܐ interviews، ܒܚܙܝܐ ܝܢܐ ܩܐ ܥܡܐ ܐܫܘܪܝܐ ܐܝܟ ܚܕ أقلية مذهبية، ܝܥܢܝ ܐܝܟ ܚܕ ܚܣܝܪܘܬܐ ܬܘܕܝ ܬܢܝܬܐ، ܝܥܢܝ ܡܫܝܚܝ̈ܐ ܝܘܚ. ܐܗܐ ܚܠܛܐ ܓܘܪܐ ܝܠܗ. ܗܡ ܡܢ ܐܢܝ ܩܝܘܡ̈ܐ ܕܒܩܪܝܐ ܝܢܐ ܓܢܝܗܝ ܕܥܒܝܪܐ ܝܢܐ ܓܘ ܦܪܠܡܢ ܕܩܘܪܕܝܐ، ܕܟܘܪܕܣܬܢ، ܓܘ ܐܪܒܝܠ، ܝܢ ܐܢܝ ܕܥܒܝܪܐ ܝܢܐ ܓܘ ܦܪܠܡܢ ܕܒܓܕܕ، ܓܪܓ ܐܢܝ ܐܗܐ ܡܢܕܝ ܕܪܫܝ ܠܗ. ܐܝܓܗ ܕܝܢܐ ܗܘܝܐ ܓܘ ܚܕܟܡܐ interview ܓܘ الشرقية، دجلة، السومرية، ܡܢܚܣܝ ܠܗܘܢ ܩܕ ܐܢܝ ܕܝܢܐ ܡܪܚܘܛ ܠܗ ܐܢܝ news bulletin ܝܢ interviews، ܩܕ ܠܐ ܩܪܝܬܘܢ ܠܢ ܐܚܢܢ طائفة، ܘܠܐ ܩܪܝܬܘܢ ܠܢ أقلية. ܝܥܢܝ ܐܚܢܢ ܠܐ ܝܘܚ minority. ܐܚܢܢ ܡܪܐ ܕܒܝܬܚ. ܐܚܢܢ ܡܠܝܘܢ ܝܘܚ ܓܘ ܕܘܢܝܐ. ܘܐܚܬܘܟܘܢ bias ܗܘܝܐ ܝܬܘܢ ܡܫܠܡܢ̈ܐ، ܕܝܬܘܢ ܥܪܒܝܐ، ܩܘܪܕܝܐ، ܦܪܣܝܐ، ܬܘܪܟܝܐ، ܩܕ ܚܕܝ ܡܘܪܩܐ ܝܬܘܢ. ܥܡܐ ܐܫܘܪܝܐ ܓܪܓ ܗܘܐ ܪܒܐ ܗܫܝܪ ܒܢܝܢܘܬܐ ܦܘܠܝܛܝܩܝܬܐ. ܒܝܕܥܝܐ ܝܠܗ ܐܝܓܗ ܕܐܚܢܢ ܗܡܙܘܡܐ ܝܘܚ ܗܘܐ، ܐܢܐ ܩܘܪܒܐ ܟܡܐ ܫܢ̈ܐ ܐܢܐ ܗܘܝܢ ܬܢܘܝܐ، ܐܢܐ ܕܝܢܐ ܥܒܪܐ ܓܘ ܕܐܢܝ ܚܘܟܡ̈ܐ، ܒܢܝܢܘܬܐ ܐܢܝ ܠܐ ܝܢܐ ܥܒܪܐ، ܝܐ ܓܘ ܟܠ ܚܕ مجلس، ܝܐ ܓܘ ܚܕ ܓܡܥܝܬܐ ܓܘܪܐ ܕܫܩܠܐ ܝܢܐ ܫܘܦܐ ܓܘ عراق، ܟܣ ܩܘܪܕܝܐ، ܝܐ ܟܣ ܥܪܒܝܐ، ܒܢܝܢܘܬܐ ܐܢܝ ܫܩܠܐ ܝܢܐ ܚܕ ܫܘܠܐ ܩܐ ܓܢܝܗܝ، ܠܐ ܝܠܗ ܐܢܝ ܢܦܝܠܐ ܒܬܪ ܨܒܘܬܐ، ܣܒܒ ܥܒܪܐ ܝܢܐ ܚܘܬ ܒܝܕܩ ܕعراق، ܚܘܬ ܬܚܡܢܬܐ ܥܝܪܩܝܬܐ، ܚܘܬ ܕܗܘ constitution ܕܝܢܐ ܡܘܬܒܠܗ ܚܠܛܐ، ܐܘܐ الدستور، ܘܦܠܚܐ ܝܢܐ ܗܕܟ. ܝܥܢܝ ܐܢܐ ܕܝܢ ܝܢܐ ܩܘܠܐ ܩܐ ܕܐܢܝ، ܝܥܢܝ ܟܘ ܡܢܕܝ ܠܐ ܝܢܐ ܟܣ ܕܐܢܝ، ܚܕ ܗܩܐ ܒܫܩܠܝ ܒܬ ܝܬܒܝ ܒܝܬܐ، ܠܐ ܡܨܝ ܗܡܙܡܝ. ܠܐ ܡܨܝ ܐܡܪܝ ܙܐ ܦܢܓܪܐ ܦܬܘܚܐ ܝܠܗ ܚܡܐ ܝܠܗ ܓܘ برلمان. ܡܘ ܣܒܒ ܥܒܪܐ ܝܢܐ ܓܘ وطنية، ܦܠܚܐ ܝܢܐ ܩܐ ܟܠܗ عراق. ܨܒܘܬܢ ܩܘܪܕܝܐ ܦܠܚ، ܫܪܟ ܡܢ بغداد ܩܕ ܦܠܚ ܩܐ ܟܠܗ عراق. ܩܡܘ ܠܐ؟ ܕܫܩܝܠܗ ܠܗ ܐܩܠܝܡܗ، ܬܠܬܐ ܐܩܠܝܡ̈ܐ ܐܢܐ ܒܠܝܐ ܝܠܗ، ܐܪܥܬ ܐܬܘܪ̈ܝܐ ܗܘܐ ܐܢܐ، ܘܕܘܟܢ̈ܐ ܐܚܪ̈ܢܐ ܙܐ ܒܥܝ ܒܠܝ ܠܗܘܢ، ܚܘܬ ܕܐܝ article 140 ܕܝܠܗ ܒܐܡܪܐ ܐܪܥܬܐ ܕܝܠܗ ܕܘܪܫܐ، ܐܪܥܬܐ ܕܝܠܗ متنازع عليها ܐܡܪܐ ܝܢܐ، ܩܕ ܐܗܐ ܚܕ ܡܢܕܝ ܟܠܗ ܕܘܓܠܐ ܝܠܗ. ܓܗ ܒܝܕܥܝܐ ܝܠܗ ܐܘܦ ܐܢܐ ܡܢ ܒܥܝ ܡܦܬܝ ܓܢܝܗܝ ܩܕ ܐܙܠܝ ܥܒܪܝ ܡܢ ܕܘܟܢ̈ܐ ܕܐܬܘܪ̈ܝܐ ܡܣܟܢ̈ܐ ܒܛܠܒܐ ܩܕ ܚܕ ܡܢܕܝ ܙܥܘܪܐ ܗܘܝ ܠܗܘܢ ܓܘ ܐܝܐ ܕܝܠܗ ܒܩܪܝܐ ܕܫܬܐ ܕܢܝܢܘܐ. ܐܘܦ ܐܝ ܒܥܝ ܫܩܠܝ ܠܗ ܘܩܕ ܩܛܝ ܠܗ ܒܫܡܐ ܕܫܒܟܝ̈ܐ ܘܐܚܪ̈ܢܐ ܘܐܙܝܕܝ̈ܐ، ܩܕ ܣܪܛܢܝ ܠܗ، ܦܝܫܐ ܒܟܘ ܡܢܕܝ. ܓܗ ܥܡܐ ܐܫܘܪܝܐ ܠܝܬ ܠܗ ܩܝܘܡ̈ܐ ܬܡܐ. ܘܚܕ ܓܗܐ ܐܝܬܢܝ̈ܐ ܥܒܪܐ ܝܢܐ ܓܘ ܕܐܢܐ ܓܡܥܝܬ̈ܐ ܓܘܪ̈ܐ ܒܢܝ̈ ܐܘܡܬܝ، ܝܥܢܝ ܩܐ ܛܘܦܣܐ، ܐܝܟ ܒܚܙܝܐ ܚܕ ܓܗܐ ܡܪܝ ܣܟܘ ܥܒܪ ܠܗ ܓܘ ܕܐܢܐ ܓܡܥܝܬ̈ܐ، ܕܘܙܘܬܐ ܠܐ ܓܪܓ ܥܒܕ ܠܗ ܫܘܠܐ. ܓܪܓ ܡܬܒ civil ܘܐܬܘܪ̈ܝܐ ܕܥܒܪܝ ܓܘ ܕܐܗܐ ܫܘܠܐ ܘܗܡܙܡܝ ܠܗ ܫܪܪܐ ܬܡܐ. ܣܒܒ ܗܘ ܡܘ ܒܬܢܐ، ܗܘ ܕܘܠܗ ܩܒܘܠܐ وطنية ܥܝܪܩܝܬܐ، ܗܘ ܕܘܠܗ ܠܐ ܝܠܗ ܒܛܠܒܐ ܟܠ ܡܢܕܝ. ܐܦܢ ܬܢܐ ܩܐ ܛܘܦܣܐ ܐܚܢܢ ܠܐ ܚܣܝܪܘܬܐ، ܠܐ ܝܠܗ ܡܠܝܢܬܐ. ܐܝܢܐ ܓܪܓ ܬܢܐ ܩܕ ܐܢܐ ܐܪܥܬܐ ܒܥܝܚ، ܐܩܠܝܡܢ ܒܥܝܚ ܠܗ، ܐܪܥܬܢ ܒܥܝܚ ܠܗܘܢ، ܐܝ ܦܪܝܫܬܐ ܝܠܗ، ܐܢ ܠܐ ܝܠܗ ܗܡܙܘܡܐ ܗܕܟܐ. ܝܐ ܚܕ ܥܠܢܐ ܐܚܪܢܐ ܒܓܗܐ ܕܚܕ ܠܐ ܒܫܪ ܗܡܙܡ ܗܘܐ، ܠܝܬ ܠܗܘܢ ܓܢܝܐ ܒܢܝ̈ ܐܘܡܬܝ، ܐܢܐ ܙܐ ܐܝܬ ܠܗܘܢ ܗܕܐ ܘܡܪܙܐ، ܐܢܐ ܦܠܚܝ ܠput and cannons، ܝܐ ܐܗܐ، ܐܝܬ ܠܗܘܢ ܣܘܢܗܕܘܣ ܕܟܠ ܚܕ ܥܕܬܐ. ܠܐ ܦܠܛܝ ܡܢ ܙܐ ܣܘܢܗܕܘܣ. ܐܝܢܐ ܓܒ̈ܐ ܡܨܝ ܦܠܛܝ ܡܢ ܕܗܝ ܣܘܢܗܕܘܣ. ܠܝܬ ܠܗܘܢ ܣܘܢܗܕܘܣ. ܐܢܝ ܐܝܬ ܠܗܘܢ constitution ܓܢܝܗܝ، ܐܝܬ ܠܗܘܢ ܐܗܐ منهاج سياسي، political platform ܓܢܝܗܝ، ܐܢܝ ܡܨܝ ܦܠܚܝ. ܡܨܝ ܗܡܙܡܝ، ܡܨܝ ܕܪܫܝ ܘܡܨܝ ܥܒܕܝ risk ܠܚܝܝܗܝ ܙܐ. ܒܝܕܥܝܐ ܝܠܗ ܒܢܝ̈ ܐܘܡܬܝ، ܐܢܢܩܝܬܐ ܝܠܗ ܒܛܠܒܐ ܝܘܚ ܡܢܘܟܘܢ ܩܕ، ܝܥܢܝ، ܗܘܝܬܘܢ ܪܒܐ ܗܫܝܪ ܠܕܐܗܐ ܡܢܕܝ. ܐܢܝ ܕܝܢܐ ܦܠܚܐ ܓܘ ܥܝܪܩ ܠܐ ܝܢܐ ܟܠܗ ܦܠܚܐ ܩܐ ܗܩܘܝܬܘܟܘܢ، ܩܐ ܗܩܘܝܬܐ ܕܥܡܐ ܐܫܘܪܝܐ. ܐܦܢ ܝܢܐ ܐܬܘܪ̈ܝܐ ܕܝܢ، ܐܝܢܐ ܚܕ ܓܗܐ ܙܐ ܡܨܚ ܐܡܪܚ ܠܝܬ ܠܗܘܢ ܓܢܝܐ. ܡܘܕܝ؟ ܐܝ ܚܕ ܥܠܡܐ ܥܪܝܩܐ ܝܠܗ، ܚܕ ܡܢܕܝ ܙܥܘܪܐ ܦܝܫܐ ܝܠܗ، ܐܘܦ ܐܝ ܐܚܪܢܐ ܒܚܙܝܐ ܝܬܘܢ ܒܝܠ ܣܘܪܝܐ ܘܐܘܦ ܐܝܬ ܚܒܘܪ ܚܫ ܠܗ ܡܢ ܐܝܕܐ ܘܚܒܘܪ ܠܐ ܓܪܓ ܐܙܠ ܡܢ ܐܝܕܐ، ܓܪܓ ܐܬܘܪ̈ܝܐ ܗܡܫܐ ܓܪܒܝ reclaim ܥܒܕܝ ܠܗ، ܫܩܠܝ ܠܗ. ܐܝܬ ܪܒܐ ܡܬܘܬ̈ܐ ܣܦܝܩܐ ܝܢܐ، ܠܐ ܝܢܐ ܐܢܫ̈ܐ ܒܚܝܐ ܓܘܝܗܝ، ܦܠܝܩܐ ܥܪܝܩܐ ܝܢܐ، ܘܐܘܦ ܐܚܪܢܐ ܐܚܪܝܐ ܠܐ ܝܢܐ ܥܒܝܪܐ ܓܘܝܗܝ، ܝܬܝܒܐ ܝܢܐ ܪܒܐ ܡܬܘܬ̈ܐ. ܐܝܢܐ ܐܫܘܪ̈ܝܐ ܓܪܓ ܐܦܢ ܟܠ ܡܬܐ ܬܠܬܐ ܐܪܒܥܐ ܒܬܘܬ̈ܐ ܕܥܪܝ، claim ܥܒܕܝ ܠܗܘܢ ܒܬܘܬ̈ܐ ܐܚܪ̈ܢܐ ܙܐ، ܩܕ ܗܠ ܡܪ̈ܘܬܐ ܕܥܪܝ ܓܘ ܕܥܬܝܕ. ܘܐܗܐ ܕܘܟܐ ܝܠܗ ܒܢܝ̈ ܐܘܡܬܝ ܠܐ ܝܠܗ ܙܥܘܪܬܐ، ܡܨܝܐ ܗܘܝܐ ܚܕ ܦܠܓܐ ܕبحرين، ܐܪܥܐ ܨܦܝܝ ܗܘܐ ܩܐ ܐܬܘܪ̈ܝܐ، ܩܕ ܚܠܢܝ ܗܘܘ ܠܗ ܘܥܒܕܝ ܗܘܘ invest ܓܘܗ، ܠܐ ܝܢܐ ܥܒܝܕܐ. ܐܕܝܐ ܐܝܬ ܠܢ ܕܘܟܢ̈ܐ ܐܚܪ̈ܢܐ ܕܝܢܐ ܓܘ ܓܪܒܝܐ ܕعراق، ܐܪܥܬܐ ܙܒܛܢܐ ܕܐܬܘܪ، ܩܐ ܛܘܦܣܐ، ܐܠܩܘܫ ܝܠܗ، ܬܠ ܟܝܦ ܝܠܗ، ܕܘܟܢ̈ܐ ܐܚܪ̈ܢܐ ܝܢܐ، ܓܘ ܒܪܬܠܐ ܝܠܗ، ܓܘ ܒܓܕܝܕܐ ܝܠܗ، ܪܒܐ ܕܘܟܢ̈ܐ. ܬܡܐ ܓܪܓ ܐܢܝ ܐܪܥܬܐ ܕܝܢܐ ܕܐܬܘܪ̈ܝܐ ܓܪܓ ܦܝܫܝ ܢܛܝܪ̈ܐ ܘܓܪܘܣܐ. ܘܐܬܘܪ̈ܝܐ ܐܝܬܢ plan ܩܬܝܗܝ. ܐܡܪܝܟܝ̈ܐ ܒܬ ܦܝܫܝ ܬܡܐ ܘܚܒܪ̈ܘܬܢ ܓܦܢܝ̈ܐ ܒܨܠܝܐ ܝܢܐ، ܗܠ ܕܐܗܐ conference ܫܩܠ ܓܘ ܛܘܟܝܘ ܐܚܪܢܐ، ܐܗܐ ܫܘܠܛܢܐ ܒܬ ܗܘܝ ܓܘ ܓܠܘܬܐ. ܐܝܢܐ ܢܝܫܘܗ ܝܠܗ ܩܐ ܡܕܥܪܬܐ ܕܐܩܠܝܡܐ، ܫܩܠܬܐ ܕܐܩܠܝܡܐ، ܫܩܠܬܐ ܕܗܩܘܝܬ̈ܐ ܘܫܘܝܘܬܐ ܓܘ ܥܝܪܩ. ܗܠܒܬ ܥܝܪܩܝ̈ܐ ܐܢܝ ܗܡܫܐ ܒܓܪܒܝ ܡܚܝ ܠܘܟ. ܐܘܦ ܩܘܪܕܝܐ، ܐܘܦ ܣܘܢܝܐ ܕܥܝܪܩ، ܣܒܒ ܟܠ ܚܕ ܒܥܝ ܟܝܣ ܓܢܗ ܡܚܠܡ ܠܗ. ܐܝܢܐ ܐܢܐ ܙܐ ܓܪܓ ܗܘܐ ܩܠܝ ܪܡܐ، ܘܗܡܫܐ ܚܕ ܩܝܣܐ ܒܐܝܕܝ، ܒܕܥܬܝܕ ܓܪܓ ܫܪܚ ܩܝܣܐ ܒܐܝܕܢ، ܩܕ ܟܠ ܕܠܐ ܡܫܡܥ ܓܗ ܚܕ ܓܘ ܪܫܗ، ܐܚܢܢ ܙܐ ܗܘܐ ܠܢ ܚܝܠܐ. ܘܐܗܐ ܡܢܕܝ ܦܐܫ ܡܪܝܙܐ ܒܢܝ̈ ܐܘܡܬܝ. ܘܐܡܪܝܟܝ̈ܐ ܒܢܝ̈ ܐܘܡܬܝ ܐܕܝܐ policy ܫܘܚܠܦܘ ܝܢܐ. ܪܘܣܝܐ ܪܒܐ ܓܘ ܥܝܪܩ ܠܐ ܚܒܛܐ، ܪܘܣܝܐ ܣܙܓܘܪܐ ܝܠܗ ܩܕ ܐܝ ܢܦܠܐ ܒܐܝܕ ܐܡܪܝܟܝ̈ܐ ܘܝܘܪܘܦ. ܥܝܪܩ، ܐܝܢܐ ܣܘܪܝܐ ܒܢܦܠܐ ܒܐܝܕܐ ܕܪܘܣܝܐ. ܐܝܢܐ ܡܢ ܪܘܣܝܐ ܡܨܚ ܕܪܫܚ ܠܣܘܪܝܐ. ܠܚܒܪ ܘܕܘܟܢ̈ܐ ܐܚܪ̈ܢܐ ܕܡܫܝܚܝ̈ܐ، ܕܐܘܦ ܐܝܢ ܦܝܫܝ ܚܘܠܢ̈ܐ، ܦܝܫܝ ܡܘܕܥܪ̈ܐ. ܘܒܚܝܠܐ ܕܡܪܝܐ ܟܠ ܡܢܕܝ ܒܬ ܗܘܐ ܕܘܙ. ܒܢܝ̈ ܐܘܡܬܝ ܥܡ ܐܫܘܪ̈ܝܐ ܪܒܐ ܥܓܙ ܠܢ ܫܢ̈ܐ ܐܚܪ̈ܝܐ. ܐܝܢܐ ܐܗܐ ܐܫܘܪܣܬ، ܐܗܐ ܡܨܥܝܐ ܕܝܠܗ 24 ܣܥܬ̈ܐ ܝܠܗ ܕܝܗ ܦܘܠܚܢܐ ܝܠܗ، ܥܡ ܐܫܘܪ̈ܝܐ ܒܥܝܚ ܗܘܐ ܚܕܝܐ، ܟܠ ܚܕ ܐܫܘܪܝܐ ܐܝܬ ܠܗ ܦܐܘܐ ܓܘ ܕܝܗ. ܐܠܐ ܝܠܗ ܐܝܟ ܬܝܒܝ ܐܚܪ̈ܢܐ ܩܕ ܚܫܒܝܬܘܢ ܐܚܟܝ ܐܠܝܣ ܝܠܕܐ ܝܠܗ، ܠܐ، ܝܕܥܚ ܠܐ ܝܠܗ. ܐܚܢܢ ܢܝܫܢ ܩܕ ܗܘܝܐ ܐܫܘܪܣܬ ܝܠܗ ܕܐܚܬܘܢ ܗܘܝܬܘܢ ܓܘܗ. ܡܨܝܬܘܢ ܫܩܠܝܬܘܢ ܚܘܪܙܐ ܓܘܗ. ܐܕܝܘܡ ܥܡܐ ܐܫܘܪܝܐ ܡܨܝܢܐ ܝܠܗ ܗܘܝܬܘܢ ܚܘܪܙܐ، ܐܘܡܬܢܝܐ، ܐܫܘܪܝܐ، ܘܠܐܟܐ ܐܚܢܢ ܐܚܟܝ ܠܐ ܩܝܬܝ ܒܐܫܘܪܝܘܬܐ، ܠܐ ܩܝܬܝ ܒܓܒ̈ܐ ܐܚܪ̈ܢܐ، ܒܓܒܢ̈ܐ ܐܚܪ̈ܢܐ، ܒܚܪܒܐ. ܢܣܝܬܝ ܗܘܝܬܘܢ، ܥܒܕܝܬܘܢ ܩܐ ܛܘܦܣܐ، ܡܘ ܝܠܗ ܫܡܗ، criticism ܐܗܐ ܨܦܝܝ ܝܠܗ. ܐܝܢܐ ܠܐ ܩܕ ܩܝܬܝܬܘܢ ܬܢܝܬܘܢ ܦܠܢ ܐܢܫܐ ܕܘܠܗ ܗܕܟܐ ܓܢܝܒܐ، ܦܠܢ ܐܢܫܐ ܗܕܟܐ، ܗܕܟܐ ܡܢܕܝ ܠܐ ܝܠܗ ܩܒܠܚ ܠܗ. ܝܐ ܦܠܢ ܐܢܫܐ ܠܐ ܝܠܗ ܥܒܝܕܐ ܚܕ ܡܢܕܝ، ܬܢܝܬܘܢ ܗܐ ܡܢܕܝ ܥܒܝܕܐ ܝܠܗ، ܐܗܐ ܠܐ ܝܠܗ ܫܘܠܐ ܕܘܙ. ܐܝܓܗ ܗܕܟܐ ܚܘܪܙܐ ܐܚܢܢ ܡܬܚ ܠܗܘܢ، ܝܥܢܝ ܕܗܘܝ ܠܘܟܘܢ ܠܐܟܐ ܐܚܬܘܟܘܢ ܙܐ ܣܗܡܐ ܓܘܗ، ܩܕ 24 ܣܥܬ̈ܐ ܦܠܚܐ ܠܐ ܝܠܗ ܡܥܢܝܐ ܡܢ ܐܘܣܬܪܠܝܐ، ܢܝܘܙܝܠܢܕ، ܐܝܢܐ ܡܢ ܟܠ ܕܘܟܢ̈ܐ ܕܕܘܢܝܐ. ܣܒܒ ܐܕܝܐ ܡܨܝ ܚܙܝ ܠܗ ܓܘ ܐܡܪܝܟܐ، ܓܘ ܝܘܪܘܦ، ܓܘ ܥܝܪܩ، ܓܘ ܣܘܪܝܐ، ܓܘ ܪܘܣܝܐ، ܓܘ ܝܘܪܘܦ. ܐܚܢܢ ܐܕܝܐ check ܥܒܕܚ ܡܢ ܚܒܪ̈ܘܬܢ ܓܘ ܝܘܪܘܦ ܒܚܙܝܐ ܝܢܐ، ܦܬܚܐ ܝܢܐ، ܨܦܝܬܐ ܒܚܙܝܐ ܝܢܐ. ܐܝܓܗ ܐܚܬܘܟܘܢ ܙܐ، ܦܪܝܫܐܝܬ ܐܚܢܢ ܕܝܘܚ ܐܬܘܪ̈ܝܐ ܡܢ ܣܝܕܢܝ، ܓܢܢ ܬܓܒܪܚ ܠܗ ܗܘܐ ܐܝܐ ܐܫܘܪܣܬ، ܐܡܪܢ ܬܪܥܐ ܦܬܝܚܐ ܝܠܗ ܩܐ ܐܫܘܪ̈ܝܐ ܕܓܘ ܝܘܪܘܦ، ܩܐ ܐܬܘܪ̈ܝܐ ܕܪܘܣܝܐ، ܩܐ ܐܬܘܪ̈ܝܐ ܕܐܝܟܐ ܕܒܚܝܐ ܝܢܐ ܓܘ ܕܘܢܝܐ. ܐܝܬ ܠܗܘܢ ܚܘܪܙܐ، ܚܪܬܐ ܒܬ ܐܡܪܚ ܠܗܘܢ ܓܘ ܕܥܬܝܕ ܕܟܫܐ ܕܪܝ ܠܗܘܢ، ܐܢܝ ܡܨܝ ܟܬܒܝ ܩܬܢ ܠ ashursat@hotmail.com، ܐܗܐ ܗܡܫܐ ܐܝܬ ܗܘܐ، ܡܨܝ ܟܬܒܝ ܩܕ ܕܐܟܝ ܚܘܪܙܐ ܫܕܪܝ ܠܗܘܢ، ܡܨܝ ܫܕܪܝ ܠܗܘܢ ܒܐܘܪܚܐ ܕܡܨܥܝܐ ܕܐܕܝܘܡ ܝܘܡܐ ܕcomputer ܕܐܝܬ ܠܗܘܢ. ܘܐܚܢܢ ܡܨܠܝܚ ܠܗܘܢ ܐܗܐ ܚܘܪܙܐ ܬܩܝܠܐ ܨܦܝܝ. ܡܛܥܢܘܝܬ̈ܐ، ܡܚܒܪܝܬ̈ܐ ܓܘ ܕܥܬܝܕ ܚܕܟܡܐ ܡܢܗ ܒܩܘܪܐ ܡܢܢ ܡܨܚ ܚܪܬܐ ܡܬܚ advertisement، ܐܢܐ دعايات commercial، ܐܢܝ ܓܘ ܕܥܬܝܕ ܩܡܘ ܠܐ. ܐܢܝ ܙܐ ܦܝܫܝ ܡܘܬܒܐ، ܬܠܦܙܝܘܢ ܐܬܘܪܝܬܐ ܝܠܗ، ܘܕܝܘܟܘܢ ܝܠܗ. ܐܝܩܪܐ ܝܘܬ ܗܘܡܙܡ ܠܝ ܥܡܘܟܘܢ، ܘܗܠ ܚܘܪܙܐ ܕܫܒܬܐ ܕܒܐܬܝܐ ܝܠܗ ܒܫܒܩܢܘܟܘܢ ܒܫܠܡܐ ܘܦܘܫܘܢ ܒܫܝܢܐ.